ཆུ་ལེ། དེ་ནས་བཟང་སྤྱོད་སྨོན་ལམ་མ་ས་བཅད་གསུམ་ཡོད་དེ་ནོག། གཙོ་གསུམ་ཡོད་དེ་ནོག། དེ་ནང་ནས་དང་པོ་ལ་ད་བདུན་ཡོད་དེ་ནོག། བདུན་པའི་ནང་ནས། དེ་ནས་དེ་རིང་ཐ་མ་དགེ་བའི་རྩ་བ་གཞན་དོན་དུ་བསྔོ་བ་ཡིན་ནོག། དེ་ནས་བཟང་སྤྱོད་སྨོན་ལམ་གྱི་ཤོ་ལོ་ཀ་12པ་ཡིན་ནོག། ཕྱག་འཚལ་བ་དང་མཆོད་ཅིང་བཤགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་བདག་གིས་བྱང་ཆུབ་ཕྱིར་བསྔོའོ། དེ་ནས་ཕྱག་འཚལ་བ་ལ་བརྟེན་ནས་དགེ་བའི་རྩ་བ་བདག་གིས་ཆུང་ཙག་ཅིག་ཉུང་ཙག་ཙམ་ཞིག་བསགས་ཡོད་ན་ཡང་། དེ་བོ་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཕི་ཡ། དེ་ནས་ང་བསྔོ་བ་བཅོ་ཡས། ཡང་མིན་ན་སེམས་ཅན་ཐམས་ཅད་ལ་སྦྱིན་པ་བཏང་ཡས། དེ་ན་ཙོགས་ལ་ད་ཕྱག་འཚལ་བ་དང་། དེ་ནས་ང་ཏང་སྔན་ལ་ཡན་ལག་བདུན་སོང་ཚར་ཡིན་པ། དེ་ནས་ཕྱག་འཚལ་བ། མཆོད་པ་ཕུལ་བ། སྡིག་པ་བཤགས་པ། དགེ་བ་ལ་རྗེས་སུ་ཡི་རང་བ། བསོད་ནམས་ལ་རྗེས་སུ་ཡི་རང་བ། དེ་ནས་སངས་རྒྱས་ལ་དེ་ནས་ཆོས་འཁོར་བསྐོར་བར་བསྐུལ་བ། དེ་ནས་མྱ་ངན་ལས་མི་འདའ་བར་དེ་ནས་གསོལ་བ་འདེབས་པ། ད་དེ་ཚང་མ་བརྟེན་ནས་དེ་ནས་བདག་གིས་དགེ་བ་ཆུང་ཙག་ཅིག་ཉུང་ཙག་ཙམ་ཞིག་བསགས་བྱུང་ན་ཡང་དེ་ཐམས་ཅད་ཀྱང་དེ་ནས་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཕི་ཡ་དེ་ནས་སྦྱིན་པ་བཏང་ཡས། ད་བསྔོ་བ་ཞུ་མཁན་པོ་ག་ཟུག་ཞིག་ནོག་ཞུ་ན། དེ་ནས་ང་ཏང་སྔན་ལ་དགེ་བ་བསགས་སེ། དེ་དགེ་བ་བསགས་སེ་ན་དེ་ནས་ང་ཏང་སེམས་ཅན་ལ་སྦྱིན་པ་བཏང་ཅེས་པོ་ལ་བསྔོ་བ་ཞུ་ནོག། ད་ས་བསྔོ་བ་ཞུ་མཁན་པོ་དེ་ནས་ང་ཏང་སེམས་སི་ནང་ནས་དེ་ནས་སེམས་ཅན་ཐམས་ཅད་དེ་ནས་སངས་རྒྱས་ཐོབ་ཅེས་སི་ཕི་ཡ་ངས་དེ་ནས་སྦྱིན་པ་བཏང་ཡས་བསམ་མིན་ཅིག་སང་དེ་ནས་ཁ་ནས་དེ་ནས་བསྔོ་བ་འདོན་ཅེས་པོ་ལ་བསྔོ་བ་ཞུ་ནོག། དེ་ནས་སྨོན་ལམ་ཞུ་མཁན་པོ་བསྔོ་བ་དང་སྨོན་ལམ་གྱི་ཁྱད་པར་པོ་ཅི་ཡོད་ཀྱག་ཞུ་ན། དེ་ནས་སྨོན་ལམ་ཞུ་མཁན་པོ་དེ་ནས་ཁ་ནས་ང་ཏང་སེམས་ཅན་ཐམས་ཅད་སངས་རྒྱས་ཤིག་ཟེར་ཅིག་སང་ཡང་མིན་ན་སེམས་ཅན་ཐམས་ཅད་བདེ་བ་སེམས་ཅན་ཐམས་ཅད་ལ་སྐྱིད་པོ་འབྱུང་ཞིག་བདེ་བ་འབྱུང་ཞིག་སངས་རྒྱས་ཀྱི་གོ་འཕང་ཐོབ་ཅིག་ལ་སོགས་པའི་འདི་ནས་སྨོན་ལམ་འདོན་ནས་ཡིན་ནོག། དེ་ཡིན་ན་ཡང་ང་ཏང་སེམས་ནང་བསམ་སེ་ནོག། ཡིན་ན་ཡང་དགེ་བ་བསགས་ཅེས་པོ་ང་ཏང་སྔན་ལ་སོང་སེ་ཀྱག་དགེ་བ་བསགས་སེ་ཀྱག་ཟེར་ན་མ་བསགས་པ་དེ་ན་བཟོ་དེ་ནས་དགེ་བའི་རྩ་བའི་སྔན་ལ་མ་བསགས་པ་སྨོན་ལམ་ཞུ་མཁན་པོ་དེ་ན་ཁ་ཏང་དེ་ནས་སེམས་ཅན་ཐམས་ཅད་དེ་ཕི་ཡ་སྨོན་ལམ་བཏབ་ཅེས་པོ་ཡིན་ནོག། དེ་ནས་བསྔོ་བ་ཞུ་མཁན་པོ་ང་ཏང་དགེ་བའི་བསགས་སེ་སྟིང་ན་དེ་ནས་སེམས་ཅན་ཐམས་ཅད་ལ་སྦྱིན་པ་བཏང་ཅེས་པོ་བསྔོ་བ་ཡིན་ནོག། ད་བསྔོ་བ་དང་སྨོན་ལམ་གྱི་ཁྱད་པར་པོ་དེ་ཟུག་ཤ་པོ་ར་ནོག་ལེ། ཇུ་ལེ།